መርሐባ ብኩም ሰኒ ማስያም ሓይሳም ወሓይሳት መተቅብለትነ፣ ሰላመቼ ዲብ እቀድም፣ እግል እለ ሳዐት እለ ዱልያም ለህሌነ አክባር ቀበት ዐድ ወካርጅ እግል ለቀድምኩም ቱ። ከሰልፍ ለዐባይ አርእስ ለአክባር። ውዛረት ርዝቅ በሐር እበ ወዴቱ ጅህድ እተይ በርከተ። እት ሙዲርየት ሸዕብ እግል ንዋይ ፍድኢት ተሀየበ። ዲብ ዐዲ ነአምን ወራታት መሰል ሰኔት ላቶም ሐረስቶት እተይ ሰኒ ረክቦ። እስራኤል እበ ለትወድዩ ህሌት ሐርብ ነፍስ እግል ተአብጥር ኢራን ትላኬት። እት ካሜሩን ማለ 27 ጃንዋሪ በሳድፈት ብቆት መደጋሽ አውቶቡስ 53 ነፈር ሞተው። መሕበራይ እዕላም ዝያድ መካስብ ረክብ ሀላ። ፈርዕ ውዛረት ርዝቅ በሐር፣ መቅደረት ምጀልበት ዓሳ እብ ተእሂል ወአላት እግል ተአደቅብ እበ ትወድዩ ህሌት ጅህድ፣ ዲብ ሰነት 2020 እብ ጥዉር ወናይ ለመድ አግቡይ ለትጀለበ ቅያስ ዓሳ፣ ምስለ ቀደመ ለዐለት ሰነት ዲብ ልትረአ እብ 10 ምእታይት ክምሰል በርከተ አትአመረት። እተ ፈርዕ መስኡል ውሕደት መራቀበት በቃዐት ዓሳ ወተውዚዕ ሩከስ ጀላብ አሰይድ ትኩእ ኪዳነ ምስል ኤሪና እተ ወደያ መቃበለት፣ ዮም ዓመት እግል 28 ጀልበት ሩከስ ጀለቦት ልትሀየብ ዲብ ሀላ፣ እግል 42 ጅላብ ሄኒ ለዐለ እግለን ሩከስ ክምሰል ተሐደሰ እለን እት ሸርሕ፣ እለየ እግል ቅያስለ ልትጀለብ ዓሳ እንደ ዐባ፣ ምስላ እግል ረኪብ ሱግ ለገብእ ጸገም እንደ ትወሰከ፣ እት አትሓያስ መንበረት ናይላ ምጀልበት ዶር ሰኒ ክምሰል ቀድም ሸርሐ። ወጀዶት በረድ ምን አግደ ጠለባት ምጀልበት ክምሰልቱ ለሐበረ አሰይድ ትኩእ፣ ዲበ ሽቁል እበ ህለው ክልኦት መስነዕ እግል ልትመም ልትከደም ክምሰል ህለ እንደ ሐበረ፣ ስገ ዓሳ እብ ዐውል ረኪስ ዲብ ኩሉ እግል ልብጸሕ ምስዳራት ልትነሰእ ክም ሀለ አብርሀ። ውዛረት ርዝቅ በሐር ናይ ለመድ መጀልበት እግል ተአትናይት አላት ዲብ ተአመጽእ፣ ተእሂል ዲብ ተሀይብ፣ ዕዳጋታት ዓሳ ዲብ ታይን፣ ዲብ ጀዛይር ለሀላ ዕጨይ ሾረ እግል ልትሐፈዝ ወክምሰልሁመ መሕበር ተዓውን ዲብ አሰሶት ወነዘሞት እንደ ረከዘ ክምሰል ሸቀ እንደ ሸርሐ አሰይድ ትኩእ፣ መቅደረት ምህነት እግል ትዕቤ እበ ትነዘመ ተእሂል ዝያድ 200 ምጀልበት ዓሳ ደርሶ ዲብ ህለው፣ ዝያድ አምር ወተጃርብ እግል ልክሰቦ አስክ ህንድ ለገይሶ ክም ህለውመ አፍሀመ። ፈርዕ ውዛረት ርዝቅ በሐር እቅሊም ቅብለት በሐር ቀያሕ፣ እት ሰነት 2020 እግል ቲደዩ ምነ ኤተነት በርናምጅ ሽሩጣት ኮቪድ 19 ዲብ ሕሳብ እንደ አተ፣ ለ70 ምእታይት ዲብ ፍዕል ክምሰል ወዐለ ወሳይቁ ለሐብር። እት ሙዴርየት ሸዕብ እዳራት ደዋይሕ ገድገድ፣ ላባ፣ መንሸብ፣ ማይ ኡለ ወቂሮ፣ እግል ዝያድ 10,200 ረአስ ምን ዐጣል ወአባግዕ ድድ ናይ ጅዋ ወበረ ሕማማት ባልዒን እግል አክላብ ሄኒ ድድ መየምየም ክድመት ፍድኢት እብልሃ ተሀየበ። ምና እግል ልትፈደእ ለቡ ንዋይ 75 ምእታይት ሌጠ ክምሰል ትፈደእ ለሐበረ መስኡል ሐርስ ዲበ ሙዴርየት አሰይድ ሐሰን ጅምዕ፣ ሐረስቶት ለንዋይ ዲበ ለትሐደደ እሉ ወክድ ወአካን እግል ለአምጽኦ ትላከ። ሀደፍ ለበርናምጅ ምስል ሒን ቀይም ዲብ ንዋይ ለልትረኤ ባልዒን ወሕማማት እግል ልትራቀብ ክምሰልቱ እንደ ሐበረ፣ ሐረስቶት ሸክ ለወድዮም ሕማማት ሐቆ ረአው፣ አጊድ ለከስሶም ጀሃት እግል ለሐብሮ አትፋቀደ። ዲብ እቅሊም ቅብለት በሐር ቀያሕ ዓፍየት ንዋይ እግል ትትአከድ እበ ገብአ ህለ ጀህድ፣ ዲብ ንዋይ ልትረአ ለዐለ ሕማማት ሐን መራቀበት አቲ ክምሰል ሀለ እንደ ሐበረ አሰይድ ሐሰን፣ ሓለት ንዋይ ዲብ ደረጀት ሰኔት ክምሰል ህሌት አስክ እለ ሄኒ ለተአስፍ ዛህረት ክም አለቡ ወደሐ። ሐረስቶት እተ ሀበው ረአይ፣ ለክል ሰነት ገብአ ሀለ በርናምጅ ፍድኢት ዲብ ዓፍየት ንዋዮም ዶር ዐቢ ሰበት ቡ፣ እብ ለትፈናተ አስባብ ለኢትፈደአ ንዋዮም ፍድኢት እግል ለሀቡ ክምሰልቱ አከደ። እት እቅሊም ግብለት ሙዲርየት ደቅምሐሬ ሐድ ርቡዕ ሚልዮን ነቅፈ ወሐምስ ኩንታል እክል ለትከምክም ሰዳይት እግል ግድዓም ጀሃት ገብአት። ተፋሲሉ ምን አድም ሳልሕ አቡ ሐሪሽ። እት አቅሊም ግብለት ምዴርየት ደቅምሐሬ ሐድ ርቡዕ ሚልዮን ናቅፋ ወሐምስ ኩንታል እክል ለትከምክም ሰዳይት እግል ሕጉዛም ጀሃት ተህየበት። እብ አሳስ እሊ፣ ዲብ ዐዲ ጎልጎል እዳረት ደዋይሕ ትኩል፣ ዲብ 79 ሕጉዛም እግል ክል ምኖም 950 ናቅፋ፣ ዲብ እዳረት ደዋይሕ ወቀርቲ ህዬ እት 38 ሕጉዛም እግል ክል ምኖም 1500 ናቅፋ ትካፈለት። እምበል እሊማ፣ ዲብ እዳረት ደዋይሕ ጉራዕ 89 አልፍ ናቅፋ እግል 140 ሕጉዛም መዋጥኒን ትትካፈል ዲብ ህሌት፣ ዲብ እዳረት ደዋይሕ ምግብ መዲነት ደቀምሐሬ በዐል ጣሑነት አሰይድ ምክኤል ጸጋይ ህዬ፣ እግል 20 ሕጉዛም ክል ምኖም ርቡዕ ኩንታል እክል ምስል ዐውል ድቆሁ ሰዳይት ቀደመ እግሎም። እሊ ክእነ ዲብ እንቱ፣ ዲብ እዳረት ደዋይሕ ትኩል እግል ዓኢላት ሹሀዳ ወመሻክል ዓፍየት ለቦም 35 መዋጥኒን ለአትገብእ 10,605 ናቅፋ ክምሰል ካፈለት ወኪል ኤሪና ምነ ምዴርየት ሐበረ። እብ ጀሀት ብዕደት፣ ዲብ ምዴርየት ደቀምሐረ ለሸቅየ 21 መአሰሰት ሃይበት ክዳማት፣ ውቅል ልጅነት መዳፍዐት ኮሮና ቫይረስ ለአፍገረቱ መምሬሕ ሰበት ኬደያ፣ ቅራመት ማል ገብእ ዲበን ዲብ ህሌት፣ ምን አስመረ አስክ ደቀምሐረ ትገይስ ለዐለት መኪነት ሽሕነትመ ምስዳር ቃኑን ክምሰል ትነስአት ዲያ ተአመረ። እምበል እሊመ፣ ወቅቱ ለሐልፈ ነበሪት ወአላት ነዳፈት ለጸንሐ ምስለን 24 መአሰሰት ምስዳር ትትነሰእ ዲበን ዲብ ህሌት፣ ለዐፍሽ ክምሰል ነዳ መክተብ ንዛም ወቃኑን ምዴርየት ደቀምሐረ አትአመረ። እት ሙዴርየት ለጎ ዐንሰበ እዳረት ደዋይሕ ዐዲ ነአምን ለሸቁ መሰል ሰኔት ላቶም ሐረስቶት ማይ ወትርበት እብ ዋጅብ እንዴ ሐፍዘው፣ እተ ዮም እግል ለዓቡ ለወድዉ ጅህድ ፍገሪት ረክቦ ምኑ ክምሰል ህለው ሐበረው። ተፋሲሉ ምን ዓሻ ዑስማን። እት ምዴርየት ለጎ ዐንሰበ እዳረት ደዋይሕ ዐዲ ነአምን ለሸቁ መሰል ሰኔት ላቶም ሐረስቶት ማይ ወትርበት እብ ዋጅብ እንዴ ሐፍዘው፣ እተ ዮም እግል ለዓቡ ወድዉ ለህለው ጅህድ ፍገሪት ረክቦ ምኑ ክም ህለው ሐበረው። እት ሰነት 2001 ውዛረት ሐርስ እበ ወዴት እግሎም ሰዳይት መቶር ለአትበገሰ መሰል ሰኔት ላቱ ሐረስታይ ተስፈማርያም ገብረእንድርያስ፣ ማሉ ወነሐሩ እንዴ አትመቃርሐ እበ ወድዩ ለሀላ ዐማር ፈዋኪህ፣ እትሊ ወክድ እሊ እተይ እግል ልርከብ ምኑ ክምሰል አንበታ፣ እግለ ባካት ህዬ መሰል ሰኔት ጋብእ ክም ሀላ ሸርሐ። እተ ባካት እብ እመን ወአስመንቲ ለአሻቃ ክረት ጽባጥ ዐወሊ ዲብ ረዘቆት ዶር ዐቢ ቀድም ክም ሀላ እንዴ ሐበረ ህዬ፣ ዲብ ረአስለ እሉ ለአፍረ ሐምሌ፣ አምኣት ዕጨይ አራንሺ ወቡን ለዐምር ክምሰል ሀላ ወዝያድ እግል ልጠውሩ ክምሰል ከድም አብርሀ። መመቅርሐ ሽቅል እዳረት ደዋይሕ ዐዲ ነአምን አሰይድ ስዩም ባይራይ ዲበ ሀበየ ሐብሬ፣ ሰብ ጀራዲን እብ ዓመት አሰይድ ተስፈማርያም ህዬ ፍንቲት፣ እበ ወድዉ ሽቅል ሕፍዘት ማይ ወትርበት ሐን አርድ ለሀለ ማይ ሰበት ረዘቃ፣ ለልትዐመር ዕጨይ ዲብ ደረጀት ሰኔት ባጽሕ ክም ሀላ ሐበራ። ገዲም ሙናድል ኮሎኔል ግርማይ ገብረየሱስ ነፈር ፈርዕ ጅዋዛት ወጅንስያት። ገዲም ሙናድል ኮሎኔል ግርማይ ገብረየሱስ ፍስሐጼን ማለ 27 ጀንወሪ ዲበ 63 ሰነት ዕምሩ እብ ሕማም አስተሽሀዳ። እት ወርሕ ማርስ ሰነት 1973 ዲብ ቅዋት ሸዕብየት ተሕሪር ኤሪትርያ ለተሓበረ ኮሎኔል ግርማይ፣ ዲብ መደት ግድለ ስላሕ ዲብ ጄሽ ምን ጅንዲ ዓዲ አስክ ቃእድ ብርጌድ ሐቆ ሕርየት ህዬ፣ ዲብ ፈርዕ እዳረት ሸዐብ ወፈርዕ ጅዋዛት ወጅንስየት እብ ደረጀት መስኡል አቅሊም፣ እግል ሸዐቡ ወዐዱ እብ መትሰባል ወበቃዐት ለከድመ ምሔርባይ ቱ። ሸሂድ ገዲም ሙናድል ኮሎኔል ግርማይ ገብረየሱስ በዐል ፈረዕ ወአብ ሐምስ ቱ። ዓደት ቀብሩ ህዬ ዮም 28 ጀንወሪ ሰር መዐል ዲብ መቅበረት ሹሀደ አስመረ ተመት። መክተብ መርከዝ ፈርዕ ጅዋዛት ወጅንስየት እብ እስትሽሃድ ገዲም ነፈር ኮሎኔል ግርማይ ገብረየሱስ ሐዘኑ ዲብ ሸርሕ፣ እግል ዓኢለቱ፣ ናይ ግድላ መልህያሙ ወመሻቂቱ ኤማን ወሰብር ለሀበኩም ልብል። ሓይሳም መተቅብለት ሐቆለ መትዓደይት እብ አክባር ካርጅ እግል ንምጸአኩም ቱ። እስራኤል እት ዐዳ ትወድዩ ለህሌት ሐርብ ነፍስ እግል ተአብጥር፣ ሕኩመት ኢራን ዲብ ዮም 27 ጀንወሪ ዲብ አፍገረቱ ሸርሕ ትላኬት። ለሕኩመት እለ ሊካ ለቀደመት፣ እስራኤል ዲብ አህዳፍ ኢራን ለትነስኡ ምስዳራት ዐስከሪ እግል ትወስኩ ክምቱ ዲብ ዮም 26 ጀንወሪ ሐቆለ ሸርሐቱ። እስራኤል እት ኢራን ምስዳር ዐስከርየት እግል ትንሰእ መቅደረት ልግበእ ወበርናምጅ ክም አለበ እንዴ ሸርሐ፣ መክተብ ርኢስ ሐሰን ሮሓኒ ትወድዩ ለህሌት ሐርብ ነፍስ ላኪን፣ ፍንጌ ክልኤ ለደውለት ለጸንሐ ኢመፋሀመት ኬልሙ ክምሰል ሀለ አፍሀማ። እስራኤል እት ሱርያ ወዒራቅ ዲብ ሀለ አህዳፍ ኢራን ህጁማት ትወዴ ክምሰል ጸንሐት ተቃሪር ለአፍህሞ። ዲብ ሐልፈ ወክድ ዲብ መዲነት ጠህራን ለትወቀለ ውቁል በዐል መቅደረት በርናምጅ ነወዊ ኢራን እብ እስራኤል ክምሰል ትቀተለ ሀይአት ሕኩመት ኢራን ሸርሖ ጸንሐም ቶም። ለእብ አተላላይ ገብእ ለሀለ ዐዳወት ዐስከርየት ፍንጌ ክልኤ ለደውለት ለጸንሐ ኢመፋሀመት እግል ልኬልሙ ክምሰል ቀድር ልትሐበር። እት ካሜሩን ማለ 27 ጃንዋሪ እበ ለሳደፈ ብቆት መትዳጋሽ አቶቡስ መዋሰላት ሸዐብ ወቤትሮል ለጸዕነት መኪነት ዐባይ ምን ልውሕዶ 53 ነፈር ክምሰል ሞተው ተአመረ። እብ ሰበብላ ዲብ ምውዳቅ ጸሓይ ካሜሩን ለሳደፈት ብቆት ዐስሮታት ጅራሕ ክቡድ ሰበት ብቶም፣ ብዝሔ ለማይታም እግል ልወስክ ክምሰል ቀድር ሀይአት ለዐድ ሐበረው። እበ ብቆት መትዳጋሽ ለጀረ ነድማ ለከሳር ክምሰል ወሰከየ መተቅብለት ሸርሖ። ሰበብ ለብቆት እግል ልትአመር ተሕቂቃት ገብእ ክም ሀላ ሰብ ሰልጠት ካሜሩን ሸርሐው። እተ ዐድ ዲብ ወርሕ ዲሰምበር ሰነት 2020 እበ ለሳደፈት እለ ለትመስል ብቆት አርዋሕ 37 ነፈር ክምሰል ነስአ ልትአመር። እብ ሰበብ ገሽለት ኮሮና ቫይረስ ኢፈጊር ምን ቤትከ እብ ተዋሱል እጅትማዒ ለገብእ ወራታት ሰበት ዜደ፣ ሸሪካት ቴክኖሎጂ ዝያድ ወክድ ወብዕድ መክሰብ እቅትሳድ ክምሰል ረክበያ ትሸርሐ። እብ አሳስ ተቅሪር ሸሪከት አፍረዮት ቴክኖሎጂ እትሳላት አፕል፣ ዲብ ራብዓይ ርቡዕ ሰነት 2020 ሐድ 29 ቢልዮን ዶላር መክሰብ ክምሰል ረክበት ተአመረ። ለእተይ ለእቅትሳድ ቀደሙ ምስል ለዐለ ርቡዕ ሰነት ዲብ ልትረኤ እብ ዝያድ 21 ምእታይት ክምሰል ዐበ ተቃሪር ለሐብሮ። ለሸሪከት ዲብ አያም ሐዳስ ሰነት ወበዓል ልደት ናይ ሰነት 2021 ሌጠ ዝያድ 110 ቢልዮን ዶላር ለዐውሉ ፈርያት ክምሰል አዝቤት ተአመረ። እትሊ ወቅት እሊ ዲብ ዓለም 1.65 ቢልዮን ፈርያት አፕል እት ክድመት ክምሰል ሀለ ተቃሪር ለአፍህሞ። ልክነ ዲብ እንቱ መካስብ እቅትሳድ ፌስቡክ ለመስሎ ዐባይ መአሰሳት ተዋሱል እጅትማዒ ወስክ ክምሰል ሀላ ልትሀደግ። ሸዐብ ዓለም ብሰበብ ገሽለት ኮሮና ቫይረስ ምን ቤቱ እግል ኢልፍገር ሰበት ትቀሰበ፣ ቅያስ መትነፋዕ ተዋሱል እጅትማዒ እብ ሐድ ዕጹፍ ክምሰል ወሰከ ልትሸረሕ። ከግድም ሐይሳም ወሐይሳት መተቅብለትና፣ እግል ለሰዓት እላ ለዳለ አክባር ቀበት ዐድ ወካርጅ እትለ ታምም ሀለ። ምሴት በኪተት ምስል ለተርፍ ሀለ በራምጃት ቴሌቪዝዮን ኤርትርያ።